ସରଗୋଲକେ ଚନ୍ଦନ ଯାତ୍ରା ଦେଖି ଯିମା ଆସ। ବୈଶାଖ ପୁନି ଦିନେ ଲାଷ୍ଟ ହେସି। ଅଶୋକ ବାଙ୍କ ଆସିଛନ୍, ବହୁତ ବଢ଼ିଆ ଲାଗ୍ବା। I love you କଲା ପ୍ରେମିକ ପ୍ରିୟ ଦର୍ଶକ ବନ୍ଧୁଗଣ। ଚନ୍ଦନ ଯାତ୍ରା ଆମର୍ ସରଗୁଲରେ 2025 ତକ୍କେ 150-51ରୁ ଉର୍ଦ୍ଧ୍ୱ ହେଲାନ। ଆରୁ ଏତେ ପୁରୁଣା ଯାତ୍ରାକେ ବୁଢ଼ାମାନଙ୍କର୍ ଦିନୁ ବଚେଇ ରଖିଛନ୍। ଆରୁ ଆଗ୍କେ ବି ଯାତ୍ରା ଚାଲିଥିବା। 2025 ତକ୍କେ ଅଶୋକ ବାହାକ ଆମର୍ ଗାଁରେ 19 ବର୍ଷ ପୂଜା କଲେନ, ହେନ୍ତା ବୋଲୁଥିଲେ। ସବୁ ବର୍ଷ ଯାତ୍ରାର ପ୍ରଥମ ଦିନରେ ଅଶୋକ ବାହାକ ପୂଜା କରସନ୍ ଆମର୍ ସରଗୁଲ ଚନ୍ଦନ ଯାତ୍ରାରେ। ଅଶୋକ ରଣା ବାହାକ 2025ରେ ବି ଆପଣ ଦେଖୁଛନ୍। ଆମର୍ ସରଗୁଲକେ ଆପଣମାନେ ଚନ୍ଦନ ଯାତ୍ରା ଥରେ ଥରେ ଦେଖି ଆସୁନ୍। ପହେଲା ଦେଖାରେ ଚଟ୍ କରସି ଶୀତ୍ ମାସେ ବି, ଆରୁ ଖରା ମାସେ ବି ଚିଲିମ୍ କରସି। ଥରେକେ ବୁଝିଯିବେ। ଆସି ଦେଖୁନ୍, ବହୁତ ବଢ଼ିଆ ଲାଗ୍ସି। ପୁରା ହେ ଲାଗ୍ବା, ଦେଖଲେ ପସ୍ତେଇ ଯିବେ। ଗୁଟେ ଥରେ ପୁରା ଥଣ୍ଡା ହେଇଯାସି। ହେତେ ତିଆର୍ ଲାଗ୍ସି ଆମର୍ ସରଗୁଲ ଗାଁ ଚନ୍ଦନ ଯାତ୍ରା। ଓକେ, ନମସ୍କାର, I miss you all India. କର୍ତ୍ତବ୍ୟ ପଥରେ ଯିବାକୁ ହେଲେ ଘଣ୍ଟେ ଘଣ୍ଟେ ହେଇଛି। ଆଜି ତାଙ୍କ ପଦ ବଣ୍ଟି ଗଜା ବଦଳରେ ବାବୁ ବଡ଼ା ବନ୍ଧୁ କରୁଥିଲା। ନାଇଁ, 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 ନାଇଁ। ହଁ। ସୁଖ କଲେ ଉନ୍ନତି ନି ହୁଏ। ହୁଏ। ସମୟକେ କେହି ବି ଦେଶ କାଲ ପାତ୍ରକେ ଚାହିଁକରି ବାହାକମାନେ ଗୀତ ବାଦ୍ୟ କରୁଥିଲେ। ହଁ। ତାଙ୍କର ପାଲିଆମାନେ କେତାଲେ ହୋ ପପ ସମୟ ହେଲାନ ବୋଲି। ହଁ। ହେଲେ କ୍ଲାସିକାଲ ହେଇଯାଇଥାନ୍ତେ ହାତୀ। ତୁଲସୀ ଶୁଇଲା ସମୟ ନି ଦେଖୁନ ତୁଇ। ନାଇଁ, ନାଇଁ, ନାଇଁ। ଦେଖିଲେ ମାଉକିଆ ହେଇଗଲାନ। ହଁ। ଛୁଆ ଯଦି ନି ଉଠଲା ନି ଡାକ।